ဢီႈသင်ဢေႈ ဢီႈသင်ဢေႈ။ ဢီႈသင်ဢေႈ ႁႃႉ ဢီႈလုၵ်ႈဢီႈသင်ၼၼ်ႉ ႁိုမ်း ၼၼ်ႉ ၵုၵ်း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  ၼႆႉ မီးတီႈပုၼ်ႉၼႃႇ ၼၼ်ႉ ၵုၵ်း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  ဢိူဝ်ႈ ၵုၵ်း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  ဢိူဝ်ႈ ၶိုၼ်းၼႃႇ ဢိူဝ်ႈ။ ၵုၵ်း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  ၼႆႉ ၼႆႉ ၼႆႉ။ ဢဝ် ပႅတ်ႈႁေ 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 ၼၼ်ႉ ၵႂႃႇဢဝ်တၢင်းပုၼ်ႉ မႃးၼႆႉ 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 မႃးၼႆႉ။ ယဝ်ႉ။ ပႃး ပႃး ဢၼ်ၼၼ်ႉဢမ်ႇလီ မႃးၼႆႉ ၼႆႉ ၼႆႉလႄႈ ဢမ်ႇလီ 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 မႃး မႃး လီၼၼ်ႉ ဢိူဝ်ႈ ဢဝ်ဢၼ်ၼၼ်ႉ ဢဝ်လႄႈ ၵဵပ်းဢဝ်လႄႈ။ ၵေႃႈလႆႈၵမ်းၼႆႉ ၶၢင်ႈၼႆႉၵႃႈ ၶၢင်ႈၼႆႉ။